ຢ່າພາກັນຖາມຫາແຕ່ເງິນຫຼາຍເດີ້. ຢ່າຖາມຜູ້ເຂົາຫາເງິນ, ຜູ້ເຂົາແບກພາລະ, ຜູ້ເຂົາຮັບຜິດຊອບຄອບຄົວນຳ ວ່າເຂົາເມື່ອຍບໍ່, ເຂົາທໍ້ບໍ່, ເຂົາຕ້ອງເຈີກັບບັນຫາອີ່ຫຍັງແດ່ໃນການເຮັດງານ, ເຂົາຕ້ອງຕໍ່ສູ້ກັບອີ່ຫຍັງແດ່. ບໍ່ແມ່ນເຫັນໜ້າໂທຫາ ຖາມແຕ່ວ່າຊິສົ່ງເງິນກັບບ້ານມື້ໃດ, ຊິສົ່ງຫຼາຍປານໃດ, ເງິນບໍ່ມີໃຊ້ແລ້ວເດ້. ຄົນທີ່ເຂົາແບກພາລະ ມັນກະກົດດັນ. ລຳພັງຊີວິດເຂົາເຮັດງານ ມັນກະເມື່ອຍພໍແຮງແລ້ວ. ບາງເທື່ອເຂົາກະຕ້ອງການກຳລັງໃຈ, ຄຳເວົ້າດີໆ, ຄຳເວົ້າມ່ວນໆ ໃຫ້ຖາມເຂົານຳວ່າເມື່ອຍບໍ່, ທໍ້ບໍ່, ຕ້ອງການກຳລັງໃຈບໍ່, ມຶງຢູ່ຈັ່ງໃດ, ມຶງກິນຈັ່ງໃດ, ມຶງເຈີບັນຫາອີ່ຫຍັງແດ່. ຖາມເຂົານຳວ່າພາລະສ່ວນໂຕຂອງເຂົາ ບັນຍາກາດດີມື້ນີ້ ເຂົາມີພາລະນຳບໍ່?